ສະຫວັດດີ FC ທຸກທ່ານນະຄັບຜົມ ແລ້ວກໍສະຫວັດດີ FC ສາຍບຸນດ້ວຍຄັບຜົມ. ວັນນີ້ກໍມີຂ່າວດີມາແຈ້ງ FC ຄັບຜົມນະ. ວັນນີ້ໄມ່ເປັນຂ່າວຮ້າຍຄັບຜົມ, ຂ່າວດີຄັບຜົມ. ຂ່າວດີກໍຄືວ່າ ເຫັນບ່າວຕຽງທອງອອກມາບອກວ່າກູ້ເພຈເຟສບຸກໄດ້ແລ້ວຄັບພີ່ນ້ອງເນາະ. ໂອ້ ດີໃຈດ້ວຍຄັບຜົມ, ຍິນດີດ້ວຍຄັບຜົມ ທີ່ກູ້ຂຶ້ນມາໄດ້ເນາະ. ຢ່າງນີ້ແຫຼະພີ່ນ້ອງ, ທຳດີຕ້ອງໄດ້ດີນະ, ຜົມວ່ານະ, ຄົນດີທຳດີຕ້ອງໄດ້ດີຄັບ. ໄອ້ມິດສາຊີບມັນກູ້ໄປ ມັນກໍໄມ່ເທົ່າໃດ, ມັນກໍໄມ່ເທົ່າໃດ, ບ່າວຕຽງທອງກໍກູ້ກັບຂຶ້ນມາໄດ້ພີ່ນ້ອງນະ. ເຫັນໄໝ? ເຂົາບອກວ່າທຳຢູ່ 2 ວັນເນາະ, ເຫັນແກອອກມາໄລຟ໌ ເຫັນແກອອກມາລົງຄລິບ 2 ວັນ ເຂົາບອກກູ້ມາໄດ້. ໄອ້ມິດສາຊີບນີ້ມັນກໍ ໂອ້ໂຫ ຫາເອົາແຕ່ຂອງຄົນອື່ນເນາະ. ຕາຍລະ ຊ່ອງຕົວເອງກໍສ້າງເອງເຫີນະ. ຍັງໄງກໍກັບໄປຕິດຕາມໄດ້ເໝືອນເດີມພີ່ນ້ອງເນາະ ນະ, ແລ້ວກໍໄປຊັບພອດ ແລ້ວກໍໄປຟອລໂລ່ເນາະ ເໝືອນເດີມຄັບພີ່ນ້ອງ ສາຍບຸນເນາະ. ໃຜທີ່ຕິດຕາມກັນກໍກັບໄປຕິດຕາມ, ເພາະຄລິບທີ່ແລ້ວຜົມບອກວ່າໄປຍົກເລີກເລີຍໃຊ່ໄໝ? ໄປດີລີດເລີຍ ໄປແຄນເຊິນເລີຍ ໄປຫ້າມຕິດຕາມອະ, ພູດງ່າຍໆ ຍົກເລີກ. ຄລິບນີ້ກໍຄືມາແຈ້ງ, ຍັງໄງກໍຍິນດີດ້ວຍຄັບຜົມເນາະ. ໃຈຫາຍໃຈຄວ່ຳ FC ເຮົາກໍກົວຈະກູ້ຄືນໄມ່ໄດ້ເນາະ, ຖ້າກູ້ຄືນໄດ້ແລ້ວກໍຍິນດີດ້ວຍຄັບຜົມເນາະ. ຄລິບນີ້ກໍແຄ່ນີ້ແຫຼະຄັບຜົມ, ຍິນດີດ້ວຍຄັບຜົມ. ໄປດູຄລິບບ່າວຕຽງເລີຍຄັບຜົມ, ຜົມຕັດມາໃຫ້ດູນະຄັບຜົມ. ໂອເຄຄັບຜົມ. ສະບາຍດີເດີພີ່ນ້ອງ, ກາບທັກທາຍສະບາຍດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນ, ບໍ່ວ່າທີ່ເປັນທາງແຟນເພຈ ແລະກະຢູທູບ ພໍ່ແມ່ພີ່ນ້ອງເອີຍເນາະ. ຄລິບນີ້ບ່າວຕຽງກະຊິມາແຈ້ງຂ່າວພີ່ນ້ອງເອີຍ, ຖືວ່າເປັນຂ່າວດີເນາະ. ເພຈບ່າວຕຽງເນາະພີ່ນ້ອງເນາະ ກູ້ຄືນມາໄດ້ແລ້ວເດີພີ່ນ້ອງເອີຍ, ຫຼັງຈາກທີ່ມີຄົນແຮັກໄປເນາະ, ແຕ່ວ່າເຮົາກະເອົາຄືນມາໄດ້ຮຽບຮ້ອຍ ພໍ່ແມ່ພີ່ນ້ອງເອີຍ. ຕອນນີ້ກະເປັນຂອງບ່າວຕຽງຄືເກົ່າຮຽບຮ້ອຍເນາະ. ຖ້າບ່າວຕຽງລົງຄລິບອີ່ຫຍັງໄປກະແມ່ນບ່າວຕຽງບາດນີ້ພີ່ນ້ອງເອີຍເນາະ. ບ່າວຕຽງໃຊ້ເວລາປະມານ 2 ມື້ນີ້ແຫຼະພີ່ນ້ອງເນາະ ທີ່ເອົາກູ້ກັບຄືນມາເນາະ, ກະເອົາຄືນມາໄດ້ເປັນທີ່ຮຽບຮ້ອຍ ພໍ່ແມ່ພີ່ນ້ອງເອີຍ. ແຕ່ກະບໍ່ຮູ້ວ່າເພິ່ນຊິເອົາໄປອີກມື້ໃດເນາະ, ເພາະວ່າ ໂອ້ ຄົນຊຸມື້ນີ້ມັນເກັ່ງພີ່ນ້ອງເອີຍ, ແຮັກຜູ້ນັ້ນ ແຮັກເອົາຂອງຜູ້ນັ້ນຜູ້ນີ້ເນາະ. ຄັ້ງແລກບ່າວຕຽງກະວ່າຊິຢ່າແຫຼະພີ່ນ້ອງເອີຍເນາະ, ເພິ່ນຢາກໄດ້ກະຊິໃຫ້ເພິ່ນໄປວ່າຊັ້ນນະ. ເລື່ອງເອົາໄປຫັ້ນ ເອົາໄປຢາກເຮັດແນວດີໆ ບ່າວຕຽງບໍ່ວ່າດອກ, ແຕ່ເອົາໄປເຮັດແນວມັນລາມົກອະນາຈານ ແນວມັນບໍ່ດີ ບ່າວຕຽງກະບໍ່ໂອເຄປານໃດເນາະ. ສາເຫດທີ່ບ່າວຕຽງກູ້ກັບຄືນມານະພີ່ນ້ອງເອີຍເນາະ, ກະຟັງເບິ່ງພີ່ນ້ອງເອີຍ, ຖ້າເປັນແນວໃດກະ ບ່າວຕຽງກະຊິມາແຈ້ງຂ່າວເພີ່ມຕື່ມ ຖ້າວ່າເພິ່ນແຮັກອີກ ຫຼືວ່າຈັ່ງໃດກະ ບ່າວຕຽງຊິມາບອກເພີ່ມຕື່ມ. ແຕ່ວ່າຕອນນີ້ກະບ່າວຕຽງເອົາກັບຄືນມາໄດ້ຮຽບຮ້ອຍເນາະ, ເປັນແຟນເພຈພີ່ນ້ອງເອີຍ. ຫຼາຍຄົນຈະເຂົ້າໃຈຜິດວ່າເປັນຢູທູບ, ບໍ່ແມ່ນເນາະພີ່ນ້ອງເນາະ, ເປັນອັນນ່າ ເຟສບຸກແຟນເພຈຫັ້ນນະພີ່ນ້ອງເອີຍ. ກະຄືນີ້ແຫຼະ ເປັນເພຈທີ່ເອົາລົງຢູ່ຕອນນີ້ພີ່ນ້ອງເອີຍເນາະ. ທີ່ມັນຂຶ້ນໜ້າຕາແບບນີ້ນະ ຄືແຟນເພຈ ແລ້ວກະຢູທູບນະ ສອງຊ່ອງ ບໍ່ໄດ້ມີບັນຫາຫຍັງເນາະພີ່ນ້ອງເນາະ, ຍັງປົກກະຕິ. ຊ່ອງໜຶ່ງບ່າວຕຽງທອງບ້ານນາ, ຊ່ອງໜຶ່ງຕຽງທອງແຊນແນວ, ອັນນັ້ນຍັງປົກກະຕິເນາະ, ເປັນຂອງບ່າວຕຽງລົງເຕັມລະບົບຄືເກົ່າ. ແຕ່ວ່າທີ່ເພິ່ນແຮັກໄປນະຄືເພຈເຟສບຸກພີ່ນ້ອງເອີຍນະ, ເພຈສ່ວນໂຕກະຍັງຄືເກົ່າເດີພີ່ນ້ອງເດີ, ສະເພາະແຕ່ເພຈທີ່ລົງຄລິບຊ່ວຍເຫຼືອຫັ້ນນະພີ່ນ້ອງເນາະ. ແຕ່ວ່າຕອນນີ້ກະກັບມາເປັນຂອງບ່າວຕຽງເບິດແລ້ວເນາະພີ່ນ້ອງເນາະ, ເບິດທຸກສິ່ງທຸກຢ່າງແລ້ວ. ຕອນນີ້ກະບ່າວຕຽງເອົາກັບຄືນມາໄດ້ເບິດແລ້ວເນາະພີ່ນ້ອງເນາະ. ກະຂໍຂອບອົກຂອບໃຈ ຂອບບຸນຂອບຄຸນທາງພໍ່ແມ່ພີ່ນ້ອງ FC ເບິດທຸກຜູ້ທຸກຄົນທີ່ ເປັນກຳລັງແຮງໃຈ ແລະກະໃຫ້ການຕິດຕາມຮັບຊົມໂດຍຕະຫຼອດມາ ເປັນກຳລັງໃຈໃຫ້ບ່າວຕຽງໂດຍຕະຫຼອດມາ ຂໍຂອບມຸກຂອບໃຈ. ຖ້າມີຫຍັງເພີ່ມຕື່ມເນາະ ພີ່ນ້ອງເນາະ ມີຂ່າວຄາວເພີ່ມຕື່ມ ບ່າວຕຽງກະຊິມາແຈ້ງພີ່ແຈ້ງນ້ອງເນາະ ວ່າມັນມີການປ່ຽນແປງແນວນັ້ນແນວນີ້ ພີ່ນ້ອງເອີຍ ຫຼືວ່າຊັ້ນຊິເປັນຊ່ອງຢູທູບ ຫຼືຊິເປັນເຟສບຸກ ບ່າວຕຽງກະຊິມາແຈ້ງ. ແຕ່ວ່າຕອນນີ້ບ່າວຕຽງເອົາກັບມາໄດ້ປົກກະຕິທຸກຢ່າງແລ້ວເດີ ພີ່ນ້ອງເດີ. ຂອບມຸກຂອບໃຈ ຂອບບຸນຂອບຄຸນຫຼາຍໆ FC ພໍ່ແມ່ພີ່ນ້ອງທີ່ໃຫ້ກຳລັງໃຈເບິດສູ່ຄູ່ສູ່ຄົນ ພີ່ນ້ອງເອີຍເນາະ ຂອບມຸກຂອບໃຈຫຼາຍໆ.